မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၵၼ်ၼႆႉၶႃႈၼႄႇ ၸွႆႈတဵၵ်း သပ်ႉသၶရၢႆႉ ပၼ်သေ တဵၵ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ႁႂ်ႈဢီးတူႈၼႄႇ လၢႆႈၵေႃႈဢမ်ႇလၢႆႈပၼ်ၶဝ်ပုင်ႇပိူၼ်ႈၼႄႇ။ ဢီႈသင်ၼေႃႈၼႃႇၼႄႇ တေဝႃႈလႆႈယူႇၸွမ်းၵဝ် တင်းဝၼ်းတင်းဝၼ်းၼႆႉ မၼ်းလၢႆႈၼႆၵႃႈ။ တေလႆႈႁၼ်ထၢင်ႇၼႃႈၵဝ် တင်းဝၼ်းတင်းဝၼ်းၼႆႉ မၼ်းလၢႆႈၼႆၵႃႈၼႄႇ။ တီႈၵူႈတွင်ႈၵဝ်ႇဝႆႉၼႆလႄႈ လႆႈဢဝ်မၼ်းလႆႈ။ ဢေးတူႈ ဢေးတူႈ သင်ဢႃႈ ဢေး သင်ဢႃႈ မႂ်းၸင်ႇၵွႆႈၵဝ် ၵဝ်ၶႂ်ႈႁဵတ်းသင် ၵဝ်ႁဵတ်း ၵဝ်ႁဵတ်းမႂ်းၼႆႉ ၵဝ်တၢင်ႇၶႃႈပုင်ႇ ၸွင်ႇမႂ်းမေႃလၢႆႉ ၸွင်ႇမႂ်းမေႃပၼ်ဢႃႈ ႁူဝ်ၸႂ် ၸွင်ႇမႂ်းမေႃပၼ်ဢႃႈ ၵေႃႈမႅၼ်ႈ ဢေႃႈ ၵဝ်ၵၼ်ႇပၼ်ၼႆ ပၼ်ၼႆ ပၼ်ၼႆ ၸွင်ႇမႂ်းပၼ်ၵဝ်ဢေႃႈပေႃႈ။ ဢႃႈ ၵဝ်ႁၼ်ၼႃႈမႂ်း ၵူႈဝၼ်း ၵူႈဝၼ်း ၵဝ်ဢမ်ႇလႆႈပၼ်ႁႅင်းဢႃႈ ၶၢၼ်ႉႁၼ်ၼႃႈ။ ဢိူဝ်ႈ ၵဝ်ပွၵ်ႈမႃး ၵဝ်ၵေႃႈဢမ်ႇလႆႈပၼ်မႂ်းထႅင်ႈ ပွၵ်ႈမႂ်းတၢင်ႇႁၢင်ႈမႃးၵေႃႈ ၵဝ်တေမိူဝ်း သင်ၼႃႈမၼ်းၼႃႇ။ ၼႆႉ ထႃႈပုင်ႇၵေႃႈ ၽိတ်းယဝ်ႉၼႆမႃး။ ႁၢင်ႈလီၼႃႇ ဢမ်ႇၸႂ်ႈ။